ຊ່ອງນ້ຳມັນຄືເກົ່າພຸ້ນລຸງເອີຍ. ບັນຍາກາດຕອນແລງໆພຸ້ນລຸງ ຫຼັງຈາກຝົນຕົກເນາະ ຕົກລົງມາສີ່ຫ້າມື້ ລຽນກັນເລີຍພຸ້ນລຸງເອີຍ. ທັງຕົກລິນ ທັງຕົກອີ່ຫຍັງ ຫາກະແດດມື້ແລກພຸ້ນລຸງ. ມື້ວານນີ້ແມ່ນ ອັນວານນີ້ກະແດດ ແຕ່ວ່າກະຕົກມື້ຄືນນີ້ກະ ແລ້ວມື້ນີ້ກະແດດອີກ. ເຂົ້າຫາກະຟື້ນພຸ້ນລຸງເອີຍ. ໂອ້ ເປັນຕາສົງສານເຂົາເຈົ້າຜູ້ເຮັດນາເນາະ ເຮັດນາແລ້ວເພາະວ່ານ້ຳຖ້ວມເຂົ້ານາພຸ້ນລຸງ ແບບນ້ຳຖ້ວມເຂົ້າ ເອົາລົດໄຖມາດູດເອົາ ມາດູດອອກ ດູດອອກກະສອງມື້ສາມມື້ ຈັ່ງຊິໄດ້ເຫັນປາຍເຂົ້າ. ນ້ຳຖ້ວມເຂົ້າສຸດນະ. ເດ້ ເຈົ້າຂອງນາເຂົາເຈົ້າພຸ້ນລຸງເອີຍ ມາເລາະ ຫາກະຟື້ນເບິ່ງດີກວ່າ ຫາກະຂຶ້ນ. ແຕ່ກີ້ນີ້ຍັງວ່ານ້ຳມັນຫຼາຍອີ່ຫຼີພຸ້ນລຸງເອີຍ. ເຂົາເຈົ້າເອົາລົດໄຖມາດູດອອກ ສອງຄືນສາມຄືນພຸ້ນ ຈັ່ງໄດ້ເບິດ. ມື້ນີ້ກໍອາກາດມັນດີແດ່ພຸ້ນລຸງເອີຍ. ຊິພາພຸ້ນລຸງໄປເລາະ ຫາເລາະແຖວທົ່ງໄຮ່ທົ່ງນາ. ໂຕເບັດ ອັນນີ້ຊິເປັນຕົ້ນກະຈຽບ ໝາກໃຫຍ່ບໍ່ວະ? ນີ້ພຸ້ນລຸງເອີຍ ກຳລັງເປັນ ສຳລັບຜູ້ມັກ. ວ້າ ໂຕໝາກຄືໃຫຍ່ແທ້ນີ້ນະ. ພີ່ເພິ່ນປູກ ແຕ່ວ່າສຳລັບນ້ອງມອດບໍ່ມັກພຸ້ນລຸງເອີຍ. ມັນເປັນແນວໃດ? ເປັນແລວໆ ເປັນຢາງໆ ເຫັນແຕ່ເຂົາເຈົ້າກິນ. ນ້ຳຫາກະບົກພຸ້ນລຸງເອີຍ ແຕ່ວ່າຄອງກາງຈັກຊິຂ້າມໄດ້ຫຼືບໍ່ແຫຼະ. ມື້ນີ້ອາກາດດີ. ຝົນຕົກແລ້ວບໍ່ໄດ້ໄປໃສພຸ້ນລຸງເອີຍ ຢູ່ແຕ່ນັ້ນ ຢູ່ແຕ່ຫ້ອງ ໄປໃສກໍບໍ່ໄດ້ ຕົກເບິດມື້ເບິດຄືນ. ປາຄືມາຫຼາຍແທ້ບາດນີ້ ນ້ຳຄອງຂ້າງຄືຫຼາຍແທ້ປະລຸງ ເຮັດຈັ່ງໃດບາດນີ້ ຫຼາຍອີ່ຫຼີ. ອ້າຍເພິ່ນຍ່າງກ່ອນ ເພິ່ນພາໄປໃສເນາະ? ນີ້ແຫຼະປະລຸງເອີຍ ໝ່ອງເຂົາໄຖມາ ເຂົາຫາກເອົາໄປມື້ຄືນນີ້ ມື້ຄືນນີ້ຈອດ ຄືນວານນີ້ເນາະ ຈອດປະໄວ້ ເຂົາຫາກເອົາໄປ. ໂອ້ ແດດແຮງດີແລ້ວເນາະ ແດດດີແລ້ວ. ອັນນີ້ຖຽງເກົ່າເຂົາເຈົ້າໄວ້ນີ້ ເຂົາເຮັດຄັກແທ້. ເບິ່ງແດ່ກໍປະລຸງເອີຍ ໃສ່ເສົາປູນຍັງດີ ຖຽງກໍໄດ້. ຕາກັນແນມມັນນະບໍ່ໄດ້ປະລຸງເອີຍ ຕາກັນແນມໃສ່ແສງຫຍັງກໍບໍ່ໄດ້. ເອີ້ນວ່າຕາເປັນຫຍັງກໍ ເປັນເຕົ້າລົມຕາຫຍັງນີ້ແຫຼະປະລຸງເອີຍ ຕໍ່ເນື້ອ ບໍ່ແມ່ນເຕົ້າລົມ ແມ່ນຕໍ່ເນື້ອ. ຕານ້ອງມອດເປັນເບິດສອງຂ້າງເລີຍ ແຕ່ວ່າອັນຖືກແສງຖືກຫຍັງກໍບໍ່ໄດ້ ຖືກພັດລົມກໍນ້ຳຕາໄຫຼ ໃກ້ຕາຊິບອດແລ້ວແຫຼະປະລຸງເອີຍ ຕາກໍໄດ້ ຫາກໍ 17 18 ຕາບອດ ໂອ້ຍ ເບິດແຫຼະ. ເວລາຖືກແສງແດດ ຫຼືແບບເຮົາຢູ່ຮົ່ມນະປະລຸງ ແລ້ວອອກມາເຫັນອັນແສງແດດນີ້ແບບມັນແນມບໍ່ເຫັນ ມັນສູ້ແສງບໍ່ໄດ້ ຕາກໍ ເອົາໄປຍັງໄງ? ມື້ນີ້ກໍອອກມາຂ້າງນອກກັບອ້າຍເພິ່ນປະລຸງເອີຍ ກັບອ້າຍຫຽງ. ຊື້ຢາແກ້ອັກເສບ ອັນຢາແກ້ອັກເສບກັບຢາຕ້ານເຊື້ອມາກິນເບິ່ງ ກະໄຄແດ່ ແລ້ວກະຢອດຕາເບິ່ງ ກະໄຄແດ່ປະລຸງເອີຍ. ແຕ່ກີ້ນະ ແນມຫຍັງກໍບໍ່ໄດ້ ຍາມຫຼັບນີ້ກໍຄືມີຫຍັງຄາຕານີ້. ໂອ້ ຄືມາແດດແທ້. ມາເບິ່ງວິທີໃສ່ເບັດເຜືອກຂອງອ້າຍເພິ່ນເນາະ ປະລຸງເນາະ. ອັນນີ້ ມື້ນັ້ນໃສ່ແຕ່ໃສ ໄປຫາໃສສະມື້ນັ້ນນະ? ມື້ນັ້ນໃສ່ຢູ່ລຸ່ມປານິນສາມໂຕ ເດ້ ອ້າຍໄປໃສ່ຢູ່ລຸ່ມແລ້ວປານິນສາມໂຕວ່າຊັ້ນ. ບາດນີ້ມາໃສ່ຢູ່ເທິງພຸ້ນລຸງເອີຍ ໃສ່ໝ່ອງເກົ່າ. ໝ່ອງປ້ອມນີ້ຊິມັດເບັດໃສ່ພຸ້ນລຸງນີ້ ແລ້ວກໍສຽບຂີ້ເດືອນໃສ່ຢ່ອນລົງ ແບບສຳລັບນ້ອງມອນວ່າຄ້າຍໆມອງ ຜູກສົ້ນມັນໄວ້ພຸ້ນລຸງເອີຍ. ເມື່ອກ່ອນນະໝານພຸ້ນນະ ສາມແຕ້ມ ໄປປາຫຍັງເກາະ ປານິນພຸ້ນລຸງ. ໂອ້ຍ ວ່າຊິມາກິນສົ້ມກຳ ບໍ່ມີບັກສີດາ. ເບິ່ງວິທີອ້າຍເພິ່ນໃສ່ ເມື່ອກ່ອນນັ້ນສຽບຂີ້ເດືອນແລ້ວກໍລ່ອງລົງ ມັນໃສ່ຍາກເນາະ. ຍາກ ເອີ ແບບນີ້ ແບບນີ້ນັ້ນ ເນັ່ງໄປກ່ອນ ແລ້ວຂີ້ເດືອນສຽບ ສຽບນຳຫຼັງ ກໍໂອເຄຢູ່ພຸ້ນລຸງເອີຍ. ໂອ້ ຄອງຂ້າງກອງນີ້ ຄອງຂ້າງນີ້ພຸ້ນລຸງເອີຍ ປານິນຫຼາຍ. ໂອ້ ມັນຍັງສັ້ນໂພດອ້າຍເນາະ ຂ້ອຍວ່າໄດ້ຕໍ່ຍາວກວ່ານີ້ ຈະວ່າຄັກບໍ່ຈັກ. ປູກມັນກັນ ອັນນັ້ນເລີຍພຸ້ນລຸງເອີຍ. ໂອ້ຍ ໂປ່ມຂຽວໂປ່ມເຫຼືອງ ໄວ້ໆ ພໍໄດ້ຂາຍ ຊື້ໄອໂຟນ 17 ອອກມາໃໝ່. ໂອ້ ມັນຄືສັ້ນແທ້ ຮອດແຕ່ນີ້ໜຶ່ງ ບໍ່ສັ້ນບໍ່? ຫຼັກມັນຍາວຢູ່ບໍ່ຊະ? ຫຼັກມືເຈົ້າແຫຼະ. ດຽວໄປຫາເບິ່ງອ້າຍເພິ່ນໃສ່ລົງ ວິທີໃສ່ເບັດ ເບັດໂປ່ມ ເບັດປ້ອມ ຫຼືເບັດຫຍັງເກາະ ເບັດເຜືອກ ເບັດເຜືອກ. ເບິ່ງເຂົ້ານະກໍລຸງເອີຍ ຂ້າງນີ້ງາມອີ່ຫຼີເນາະ ເຂົ້າກໍງາມໆ ເຂົ້າກໍ ເອີ ມື້ຮຽບຮ້ອຍແລ້ວບໍ່ນະ? ເຫັນດິນຕາມໆ ຂີ້ເດືອນບໍ່ທັນໃສ່ ຖືກແລ້ວຫ້ວຍ. ຄອງກາງລຸງເອີຍ ຄອງນີ້ ໂອ້ຍ ມາສຸດນະ ປາຫຼາຍ ຊ່ວງນ້ອງມອດມາໃໝ່ໆນະ ອ້າຍເພິ່ນ ຄອງນີ້ບໍ່ ຕະກີ້ອັນມາໃສ່ເບັດປາ ປາດຸກນະ. ເອີ ຮຽບຮ້ອຍພຸ້ນລຸງເອີຍ ສັກລົງ ໃຄແຕ່ວ່ານ້ຳມັນບໍ່ເລິກ. ເມື່ອກ່ອນອ້າຍໃສ່ເພິ່ນຊິປາກທໍ່ເນາະ ແຕ່ວ່າຊ່ວງນັ້ນເຂົາປ່ອຍນ້ຳມາ ມັນແຫ້ງພຸ້ນລຸງ ອ້າຍເພິ່ນປ່ອຍມາ ໄຫຼມາ. ລົດໃຜຄັນນີ້ວະ? ເມື່ອລົດອ້າຍໄປຈັກ. ບາດນີ້ກໍສຽບຂີ້ເດືອນຕາມຫຼັງພຸ້ນລຸງເອີຍ. ວ່າຊິມາກິນສົ້ມກັບອ້າຍເພິ່ນ ໃສ່ເບັດເລີຍ ແຕ່ກໍບໍ່ໄດ້ກິນຊ້ຳ. ບັກສີດາກໍເບິດ ໝາກຍົມກໍເບິດ. ກຳລັງສຽບເຫຍື່ອພຸ້ນລຸງເອີຍ ມາຮອດພີ້ແລ້ວ ໃກ້ຊິແລ້ວແລ້ວພຸ້ນລຸງ. ເຫຼືອສາມດ່າງອ້າຍເພິ່ນວ່າ. ດຶງໃຫ້ມັນຊິຕຶງໆ ເມື່ອກີ້ນີ້ປານິນ ອັນ ມັນຕີນ້ຳຢູ່ເທິງພຸ້ນລຸງ ບໍ່ແມ່ນຮຽບຮ້ອຍແລ້ວບໍ່ຈັກ. ໃສ່ໄວ້ມັນກໍກິນເລີຍໄປລົງ ໃຫ້ມັນຕອດ. ໂອ້ ຖ້າແມ່ນໃສ່ເຫຍື່ອລອຍເຈົ້າວ່າຄັກບໍ່ຈັກອ້າຍ. ເອີ ມັນກໍຈົມຄືວ່າແຫຼະເນາະ ເຫຍື່ອລອຍຈົມ. ປາຕາຍແລ້ວກໍແລ້ວແຫຼະ ເຫຍື່ອລອຍກໍໄດ້. ຍາວເຕີບລຸງເອີຍ ສ່ຳກັບໃສ່ມອງເລີຍ. ນ້ຳລົງມາເມື່ອກ່ອນ ນ້ຳຫຼາຍກວ່ານີ້ເນາະ ມາເມື່ອກ່ອນນະ. ໂອ້ ກະລອກກໍຫຼາຍໆ ໄປລຸງ ກະລອກຂ້າງນີ້ແຮງຫຼາຍ ກະລອກມີໂຕໃຫຍ່. ກິນໝາກກຽບເບິດແລ້ວ ໝາກກຽບຍາມນີ້. ເຫັນຕີງແລ້ວ ເຫັນຕີງແລ້ວລຸງເອີຍ ມັນຄືຕີງໄວແທ້. ກຳລັງຈະຂຶ້ນ ໄວ້ຮຽບຮ້ອຍແລ້ວອ້າຍ ເປັນຈັ່ງໃດ? ໂອ້ຍ ຫຼຸດຊ້ຳບໍ່? ເມື່ອກີ້ນີ້ເຫັນຕີງ.